ଜାନବାର୍ ଲାଗି ଚାହୁଁଛୁ, ସେ କେତେ ମାର୍କରେ ପାସ୍ ହେଇଛନ୍, ଆମର କେତେ ମାର୍କରେ କଟିଛେ ନି କଟିଛେ, ଆମେ ଜାନମୁ ସେଟା। ସବୁଥିରେ ଆଜ୍ଞା ଶୋ ଅଫ୍ ହେସି ନା ଆଜ୍ଞା, ମାର୍କସିଟ୍ଟା ଏଇଥିରେ କେନ୍ତା ନି ହେଲା, ଏଟା ଆମେ ଜାନମୁ। ସେ କେନ୍ସି ହିସାବ ଥି ନି ପାଇବାର କଥା, ମୁଇଁ ଯେନ୍ତା ଲୋକରାକେ ଦେଖିଛେଁ। ଟୋଟାଲି। ଆରେ ଚାଲିଂ କରି ଲୋକ୍ ପାଇଛନ୍। ହ୍ୟାଣ୍ଡିକ୍ୟାପ୍ ପିଲା କେନ୍ତା ପାଇବେ? ବେଲେ ଆମେ ଏନେ କାଁ କରମୁ? ଡେଲି ଡେଲି ଆମେ ଖେଲ ହେଇଥିବ, ଖେଲ ଭିତରେ ଖେଲ ହେଇଥିବ। ତୁମର ଯାହା ଅଭିଯୋଗ ଅଛି ଲେଖିକିରି ଦେଇଦିଅ, ସେଟା ତୁମର ଯାହା ଯାହା ଲେଖିକିରା ଦେଲେ କାଣା ହେବା ଆଜ୍ଞା? ହେଟା ଆଜି ସବୁ ସରଲା। ଆପଣ ରଖୁଥିବେ, ଯେ ପାଇଛେ ପାଇଛେ, ଯାହା କଲେ କଲେ, କାଁ କରିପାରବୁ କହୁନ୍ ଆପଣ ନିଜେ କହୁନ୍। ସେନେ ତ ଜଏନିଂ କରି ସାରିଥିବେ। ଏତ୍କି ପିଲା ସାଟିସ୍ଫାଏଡ୍। ପିଲା ଯେନ୍ ମାନେ ପାଇଛନ୍, କାଣା ବନ୍ଦ କରିଦେବେ, ଜଏନ୍ ନି କର ବୋଲତେ? ହଁ, ବନ୍ଦ କର। ନି, ହେଲେ ଏତ୍କି ପିଲା ସୋଚ୍ ଅଛନ୍ କେଁ ଆଜ୍ଞା? ହେନ୍ତା ଲୋକରାକେ ଦେଖିକିନା ଆମେ ଆରେ ବାବୁ ଶୁନ, 201ଟା ପୋଷ୍ଟ, 2000 ପିଲା ପରୀକ୍ଷା ଦେଲେ କିଛି ପିଲା ପାଇବେ, କିଛି ଡିସ୍କ୍ୱାଲିଫାଇ ହେବେ। ହେଟା ପାଇବେ କି ନି ପାଇବେ ଆଜ୍ଞା, ଲେକିନ୍ ଏତ୍କି ଯେନ୍ ଛୁଆ ଅଛନ୍, ଏଥିର୍ ଲାଗି ଅଛନ୍ ଯେ ଯେନ୍ଟା କି ନି ହେବାର ଲୋକ୍ ପାଇଛନ୍, ଏଥିର୍ ଲାଗି ଅଛନ୍। ଶୁଣ, ଶୁଣ, ତୁମେ କହିବାର କି ମୋର କହିବାର ଅନୁସାରେ ନାଇଁ ଚଲେ। ତୁମେ ଭାବୁଛ ଯେ ସେ ଅଯୋଗ୍ୟ ଲୋକ ପାଇଛେ, ଆମେ ଭାବୁଛୁ ସେମାନେ ଯୋଗ୍ୟ ଲୋକ ପାଇଛନ୍। ହ୍ୟାଣ୍ଡିକ୍ୟାପ୍ କେନ୍ତା ପାଇବା? ହ୍ୟାଣ୍ଡିକ୍ୟାପ୍ କେନ୍ତା ପାଇବା ସାର୍? ଚାଲି ନି ପାରୁଥିବା ଲୋକ୍। ହ୍ୟାଣ୍ଡିକ୍ୟାପ୍ କେନ୍ତା ପାଇବା କାଣା ବୋଇଲେ କେସ୍ ହୋଇ ଦେଇନେବେ। ଶୁଣୁନ୍ ଆଜ୍ଞା। ଯାହା ଅଛି ଲେଖି ଦେବେ। ଶୁଣୁନ୍ ଆଜ୍ଞା, ମାନେ ଏନସିସି ଅଛେ, ଶୁଣୁନ୍, ଏନସିସି ଅଛେ, ହେଭି ର୍ୟାଙ୍କ ଅଛେ, ଫିର୍ ଆର୍ମିର କରିଛେ, ହେଲେ ମୁଇଁ କାଏଁ ଅଯୋଗ୍ୟ ହେଲି କହୁନ୍ ତ? ଫିର୍ ଏକ୍ଜାମ୍ ଦେଇକରି, ଡ୍ରାଇଭର। ହଁ, କାଏଁ ଅଯୋଗ୍ୟ ହେଲି କହୁନ୍ ତ ଆପଣ ବି? ହେଭି ର୍ୟାଙ୍କ ରଖିଛେଁ, ଏନସିସି ଅଛେ, ବି ସାର୍ଟିଫିକେଟ୍, ଆର୍ମିର ଟ୍ରେନିଂ କରିଛେଁ, କାଏଁ ଅଯୋଗ୍ୟ ହେଲି କହୁନ୍ ତ ଆପଣ ନିଜେ? ଆପଣ ଭାବିକିନି କହୁନ୍। ତ, ମାର୍କ ଯଦି ପବ୍ଲିଶ ହେବାର ଲାଗି ଚାହୁଁଛ, ସେ ଅନୁସାରେ ଲେଖିକି ଦିଅ, ମାର୍କ ପବ୍ଲିଶ ହେଲେ। ହେନ୍ତା ହେଲେ ତ ଆଜ୍ଞା ଫାଷ୍ଟରୁ ବାହାରିଥିତା ମାର୍କସିଟ୍ଟା। କଥା ହେଲେ ଏଖନ୍ କାଏଁ ଯେ ଲେଖିକିରା ଦେବୁ ହେ ସେଟା? ଆମକେ ଜାନବାର ଅଛି ନା ସେଟା ଆଗରୁ। ସେ ଆଡ଼େ ହୋଲ୍ଡ ହେବା ସିନା, ଏଆଡ଼େ କିଛି ହେବା। ସବୁ କିଛି ତ ହଉଛେ, ଏଟା ପବ୍ଲିଶ ହଉଛେ, ମାର୍କଟା ଆମର କେନ୍ତା ନି ହେବା? ପଛୁଆ ବର୍ଗ ବୋଧେ ଆଉ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ଆଉ। ପଛୁଆ ବର୍ଗ। ହଁ। କେହି ପଛୁଆ ନୁହଁ, ସବୁ ହଁ, ଏଇଟା ତ। ପଛୁଆ ବର୍ଗ କେହି ନୁହଁ। ଏ ତ ଆଉ କହିଲେ କାଏଁ ହେବା? ତୁମେ କହିଦେଲେ ହେନ୍ତା ନାଇଁ ହେଇଯିବ। ଫାଷ୍ଟରୁ ଯଦି ମାର୍କ ବାହାରିଥାନ୍ତା, ଏତେ କିଛି ହେଇଥାନ୍ତା? ଆମେ କହିଦେଲେ ବି ଯେନ୍ଟା ସିଷ୍ଟମ ଅନୁସାରେ ସିଲେକ୍ସନ ପ୍ରୋସିଜିଓରଟା। ଆପଣ କହିବେ, ଅଛେ କହିବେ, ଅଛେ କହିବେ ଆଉ। ଡିଆଇଜି କହିବେ, ଡିଆଇଜି କେ। କିଏ? ଡିଆଇଜି କହିବେ ଆପଣ, ଏସପି ମ୍ୟାମ୍ କହିବେ ଆଉ। କାଣା ବୋଲି କହିବେ? ଏନ୍ତା ନାଇଁ ହେଇଛି କହିକିରି ଆଉ। କାଣା ବୋଲି କହିବେ? ମାର୍କ ପବ୍ଲିଶଟା। ମାର୍କ ପବ୍ଲିଶଟା? ହଁ। ପୁରା ଲେଖିକି ଦିଅ ନା, ତାପରେ ବିଚାର କରାଯିବ ତାକୁ। ବିଚାର କରିସାରିଲେ ସେଠି ଜଏନିଂ କରି ସାରିଥିବେ ସବୁ। ଲେଖିକିରି ଦେମୁ। ଆମେ ଯଦି ଆପଣଙ୍କୁ ଏଖନ ଲିଖିତ ଆକାରରେ ଦେମୁ, ଏଟା ହୋଲ୍ଡ କରିକି ରଖିପାରବେ ତ? କେନ୍ତା ନି କରବେ? ଡାଇରେକ୍ଟ ଜବ୍ ହେଲେ ଆମେ କାଁ କରମୁ ଆଜ୍ଞା? କୋର୍ଟ କଚେରୀ ଅଛେ, ଯିବାର ନି, କିଏ ମନା କରିଛି? ଯ। ଆରେ କୋର୍ଟ ଆପଣ ହୋଲ୍ଡ କରିକି ରଖିଥିବେ, ଆମେ କୋର୍ଟକେ ଯାଇକିରି ଷ୍ଟେ କରାମୁ ଡାଇରେକ୍ଟ। କରାବାର ନି, କିଏ ମନା କରିଛି? କୋର୍ଟ କଚେରୀ ତ ଖୁଲା ଅଛି। କଲେ ଯାଇକି ସିନା କିଛି ହେବା। ଏଇନା ହୋଲ୍ଡ କରବେ ହେଲେ ଆମେ କୋର୍ଟକେ ଯାଇକିରି ଷ୍ଟେ କରିପାରମୁ ନା। କୋର୍ଟରୁ ଅର୍ଡର ଆଣ, ତାପରେ ହୋଲ୍ଡ ହବ, ନହେଲେ ନାଇଁ। ଠିକ୍ ଅଛି, ଆରଟିଆଇ ଦରକାର। ସବୁ ଜିନିଷର ସିଷ୍ଟମ ଅଛି ନା। ଆଉ ନି ହେବାର ଲୋକ ପାଇବେ, ଆମେ ଏଇନା କାଁ କରମୁ? ଏଇନା ଆସିଲେ ହୋ, ହୋ, କାଣା? ହୋ, ହୋ, ନି ଆଜ୍ଞା। ଆରେ, ନି ହେବାର ଲୋକ ପାଇଛନ୍। ଆରେ, ନି ହେବାର ଲୋକ ତୁମେ ସିନା କହୁଛ, ଯେନ୍ ପାଇଛନ୍ ଯାଇକି ପଚରାବାର ଯେ ତୁମେ କେନ୍ତା ପାଇଲ ହୋ ବୋଲି। ସେଗୁଡ଼ା କେନ୍ତା ପାଇମେ? ସେଗୁଡ଼ା ତ ଆଗରୁ ସେନେ କହିଦେଇଛନ୍। ଆମେ ଖର୍ଚ୍ଚା ଫର୍ଚ୍ଚା କରିଛୁ କହିକିରି କହୁଛନ୍। ଧରି ଆନମୁ କେଁ? ପ୍ରୁଫ ସଙ୍ଗେ। ପ୍ରୁଫ ଦେବାର ଯେ କିଏ ପଇସା ଖାଇଲା ବୋଲି? ନି, ହେଟା ଆମକେ ଦେବାର ନା। କାଁ ଯେ ଦେମୁ ଆମେ ପ୍ରୁଫ? ହଁ। ସେଗୁଡ଼ା ଏତେ ଖୁସିରେ କାହିଁ କହିପାରବେ ଆଜ୍ଞା? କୁହ ତ। ଯେ ଯଦି ପଇସା ପତ୍ର କାରବାର ହେଇଛେ ବୋଲି ତୁମେ ପ୍ରମାଣ ଯଦି ରଖିଛ ବୋଲେ ଦିଅ, ସେଟା ତଦନ୍ତ କରାଯିବ। ଆଉ ହଁ, ଠିକ୍ ଅଛି। ସେଗୁଡ଼ା ଡାଇରେକ୍ଟ ଧରି ଆନ। ମୁଁ ଖୁଲିକିରି ଯେତେବେଲେ କହେବେ କି ଇଟାକେ ଦେଇଛୁ, ସେଟାକେ ଦେଇଛୁ, ତାଙ୍କର ବି ଚାକିରି ଯିବା ନା ଆଜ୍ଞା ସେନେ। ଯିବାର ଦରକାର। ହଁ, ଯିବାର ବି ଦରକାର। କାହିଁକି ଆମକେ ଶୋ କାହିଁ ନି କରବେ ସେ ଜାଗାରେ? ମାନେ ଯଦି ହେନ୍ତା କିଛି ସ୍ପେସିଫିକ୍ ପ୍ରମାଣ ଅଛି ବୋଲେ କହ, ଆମେ ତ କହୁଛୁ। ଠିକ୍ ଅଛି, ୱିଥ୍ ପ୍ରୁଫ ସଙ୍ଗେ ସବୁ କରିଲା ହେବା। ଆଉ ବିନା ପ୍ରୁଫରେ ଖାଲି ନାଇଁ, ନାଇଁ, ପ୍ରୁଫ ସଙ୍ଗେ ଅଛୁ ଆଜ୍ଞା। ମୁଇଁ ସେଟାକେ ଧରିକିରି ଆସୁଛି। ପ୍ରୁଫ ଦେବାର ନି। କଣ ଅଛି? ଯାହାର ସୁଗର ବାହାରୁଛି, କାହାର ସେମାନେ ସୁଗର ଆଉ ବିପି ଲେଖା ହେଇଥିଲା ନୋଟିଫିକେସନରେ? ଲେଖା ହେଇଥିଲା? ସୁଗର ଆଉ ବିପି ଥିଲେ ନି ପାରବୁ ଲେଖା ହେଇଛି କେନେ? ସେମାନଙ୍କୁ ତ ବାହାର କରିଦେଉଥିଲେ ଆଜ୍ଞା, କାହିଁକି ସେମାନେ ତ ବାହାରେ ବି ନାହାନ୍ତି। ଏତେ ଯଦି କାଟବାର ଥିଲା ବେଲେ ତ ପହିଲ ନୁ କାଟି ଦେଇଥାନ୍ତେ। ପହିଲ ନୁ କାଟି ଦେଇଥାନ୍ତେ, ଏତେ ପ୍ରୋସିଜର କାହିଁ ଯେ କରାଲେ? ଏତେ ଦୂରରୁ ଆସୁଥିଲେ। ମୋର ଯାହା ଆପତ୍ତି ଅଭିଯୋଗ ଅଛି, ଲିଖିତ ଭାବରେ ଦିଅ। ଲିଖିତ ଭାବରେ ବି ଦେବା ହେଲେ ବି ସେଟା ଉପରକୁ ନାଇଁ ଯିବ। ସେଇଟା ସେଟା କଣ ଯିବ? ତମର ଯେନ୍ଟା ଇଚ୍ଛା କରବ। ଲେଖିକିରି ଦେଇଦେବ, କିଛି କହେବନି, ଆଉ ସୋଝ ଆସିକିରି କହିଲେ କାଣା? ଲେଖିକିରି ଦେମୁ। ତୁମର ଯଦି ଆପତ୍ତି ଲେଖିକିରି ଦେମୁ ଯେ ସେଆଡ଼େ ହୋଲ୍ଡ କରଲେ ହେଲେ ସିନା କିଛି ହେବ, ନାଇଁ ତ ଇଆଡ଼େ ରହିଯିବ ଆଉ ସେଆଡ଼େ ଗଲା। ନାଇଁ ତ ହୋଲ୍ଡ କରବେ ହେଲେ ତ। ହୋଲ୍ଡ କରନ୍ତୁ। କେନ୍ତା ହୋଲ୍ଡ ନି କରବେ? ତୁମର ପାଖେ ବହୁତ ରାସ୍ତା ଅଛି। ତୁମେ RTI ରେ ମାଗ କି କୋର୍ଟ କଚେରୀ, ଯେତେ ଯିବାର କଥା ତୁମେ ଯାଇପାର, ତୁମର ପାଖେ ଅପସନ୍ ଅଛି। ବୋଲେ ପାଇଯାଇଛୁଁ କହିକିରା ବଡ଼େ।